ምን ተለቪዝዮን ኤርትርያ ሰላም ኣቀድም ሓይሳም ወሓይሳት መተቕብለትና ግርላ ሰዓት ላ ዱሪል ሃላ ኣኽባር ቀርኩም ሰልፍ ኣርስ ኣኽባር። መዲነት ባርንቱ ታከዶት ሕቁቅ ኣጀኒት ወኣብድዮት ዓዋዲ ዴራ ይትከባ። ዲብ ሓይነባ ሙዲርየት ዓዲ ቀይሕ ለትሸተለ ሸትል እት ደረጀት ሰኔት ክምሰል ልትረከብ ተሓበራ። ሙዲርየት ዓዲ ዃላ እግል ደረሳ እት ውርስ ታሪክ ለረከዛ ሰሚናር ጋ። እት ፍንገ እስራኤል ወሐረከት ሐማስ ለትበጽሐት ናይ 4 ምዕል ኣብተሮት ዘብጥ እት እትፋቅ ሐዲስ እግል ትትበደል መስኢት ገብእ። ኣሜሪካ ወእትሓድ ኤውሮጳ ንዛም ሩስያ እግል በደሎት ወድያው ለህለያ ዋይዲባት ክምሰል ፈሽላ ርኢስ ውዘራ ሃንጋሪ ሸርሐ። ቻይና፣ ጃፓን ወግብለት ኮርያ ዕላቀት ሱላስየት ግላ ደቅባ ወዚር ኻርጅየት ዋንግ ዪ ትላካ። ተፋሲል ለአኽባር። ብፈርዕ ውዛረት ዐመል ወመንገፎ እጅትማዕየት እቅሊም ጋሽ በርካ ለትነዘመ ፈዓልየት በርናምጅ አከዶት ሕቁቅ አጀኒት እግል ጌማም ወእት አዋልድ ለጀረ ዐዋዲ ዴራይ እግል ልትከረዕ ለአመመ ማሕበር ጎማት እት ዮም 25 ኖቨምበር እት ባርንቱ ገብአ። እተ ማሕበር ጎማት እስትራተጅያይ ስታት ሕቁቅ አጀኒት፣ አሳስያይ ሕቁቅ አዋልድ፣ መደረት ክሽቦ ወህዳይ እት ዕምር ንኡሽ፣ ክምሰልሁመ ሕቁቅ አዋልድ ወአጀኒት እብ መጆብ ቃኑን ለልብል አርእስ እብ ፋይሕ ተሀደገ እቡ። እምበል እሊ፣ እት ፈዓልየት በርናምጅ አብድዮት ዐዋዲ ዴራይ ወአከዶት ሕቁቅ አጀኒት እቱ ለከድም አጅህዘት ተእሂል ተሀየባ። ሙዲር ዓም ቅስም ከደማት እጅትማዕየት አሰይድ ፍራንኮ ኩባባ፣ ክምሰል ክፋል ናይለ ገብእ ሀለ ጅህድ እብ ደረጀት እቅሊም ለትከድም ሰቡዕ ለአንፋረ ለጅነት፣ እተ እብ ደረጀት ወጠን እት እምባትከለ ለተሀየበ ተእሂል ክምሰል ሻረከት ወእስትራተጅያይ ትልም ክምሰል ፈግረ ዲብ ሸርሕ፣ ዘህረት ክሽቦ ህዳይ እት ዕምር ንኡሽ ወብዕድ ዐዋዲ ዴራይ እግል ሸነኮት ወሕቁቅ አጀኒት እግል አከዶት እብ መትሐሳር ልትከደም ክምሰል ሀለ አፍሀመ። ናይ ዶሉ መስኡል ፈርዕ ውዛረት ዐመል ወመንገፎ እጅትማዕየት አሰይድ ተስፋ ገብርኤል ገብረስላሴ እብ ተረቱ፣ አሳስ መዕያ ለቡ መትነዛም ፈዛዐት ሙጅተማዕ ለወቅል ወራታት አትፋዝዖት እግል ልትነዘም፣ አስክ እዳረት ደዋይሕ እግል ልትሸቄ እሉ ክምሰል ወጅብ ህዬ ወደሐ። እት እዳረት ደዋይሕ ሓይነባ ሙዲርየት ዐዲ ቀይሕ እብ ኬዋ ለትሸተለ ሸትል ፈድል ዓቅቢት ትርድት ወመታብዐት እዳርይን ወልጃን ደገጊት 95 ምን ምእት ምኑ እት ደረጀት ሰኔት ክምሰል ልትረከብ ትሸርሐ። እሊ ምን ሰነት 2017 እብ 5000 ሸትል ቀላሚጦስ ለአንበተ በርናምጅ እትሊ ወክድ እሊ ዝያድ 85000 ክምሰል በጽሐ ለሐበረ እት መክተብ ሐርስ ናይለ ሙዲርየት መስኡል መርከዝ ሓይነባ አሰይድ ከሰተ አረፈ፣ እት ሕፍዘት ድዋር ዶር ዐቢ ለአገደ ክምሰል ሀለ ሸርሐ። መስኡል እዳረት ደዋይሕ ሓይነባ አሰይድ ጀማል መሐመድ ሽፋ እብ ተረቱ፣ ዶር ወመሻረከት ሸዐብ እተ ልትሰርገል ለሀላ ወራታት ሕፍዘት ማይ ወትርበት ዛይድ ክምሰልቱ ዲብ ሸርሕ፣ እት ክል ድዋራት ገብእ ለህሌት መታብዐት እግል ትተላሌ አትፋቀዳ። ለተዓቅቢት ናይለ ትሸተለ ሸትል እቱ ፍሩራም ለህለው እብ ተረቶም፣ ለትሸተለ ሸትል ፍገሪት እግል ተሀለ እግሉ ዓቅቢት ትርድት ክምሰል ትገብእ እቱ ዲብ ሸርሕ፣ ዶር መስኡሊን እዳራት ደዋይሕ እግል ሊዚድ ፋነው። እሊ ክነት ሀላ፣ ምን መዲነት ዐዲ ቀይሕ እት ዐዶታት ሓይነባ፣ ሕምብርቲ፣ ለዓል ወተሐት ወዕቡክ ሬገን ለትገብእ ካርበት ለዐለት ጽርግያ እብ ኬዋ ትሰኒ ህሌት። እዳረት ደዋይሕ ሓይነባ እግል ዐዶታት ሓይነባ፣ ሐሽሜሌ፣ ለዓል ወተሐት፣ ሕምብርቲ ክምሰልሁመ ዕቡክ ሌሬጌ ትከምክም። እት መዲነት ዐዲ ዃላ እግል ደረሳ ምግባይት ወካልኣይት ደረጀት እት ውርስ ታሪክ ለረከዘ ሰሚናር ገብአ። እተ ምን ዮም 1 እስክ 17 ኖቨምበር እት ሰማን መድረሰት ለገብአ ሰሚናር ታሪክ እስትዕማር ወመዳፍዐት ሸዐብ ኤርትርያ ክምሰልሁመ ተሕሪር ንዳል ወአድመኖት ስያደት ለከስስ ተውዲሕ ክምሰል ተሀየበ መስኡል ማሕበር ወጠን ሸባብ ወደረሳ ኤርትርያ እተ ሙዲርየት አሰይድ ጀማል ኑር ሸርሐ። መስኡል መክተብ ተዕሊም እተ ሙዲርየት መምህር ተስፋይ ስብሃቱ እብ ተረቱ፣ ደረሰ ክሱት እግሎም ለሀለ አብካት እብ ዋጅብ እንደ ትነፈዐው እቡ ተርኪዞም ክሉ እት ተዕሊም እግል ሊደው ወመትጃግረት እግል ልግብኦ አትፋቀዳ። ምሻርከት እብ ተረቶም፣ ሕድ ለሸብህ ሰሚናራት እግል ልትነዘም ወምን ረውደት እግል ለአንብት ትፋነው። ሸሪከት መዋሰላት ሐራት ሐዲስ ኸጥ አስመረ ዐዲ ጽናፍ እንደ ከስተት እት ዮም 26 ኖቨምበር እብ ዐውል ራትዕ ክድመታ እግል ተሀብ አንበተት። ምን ዐዲ ጽናፍ እት አግዳ ኸጥ ለትትሓበር ናይ ረድምየት ጽርግያ፣ ምን ሰነት 2022 እስክ ወርሕ ማይ ሰነት 2023 እባ ትሰርገለት ኬዋ ክምሰል ሰኔት ለሐበረ መስኡል እዳረት ደዋይሕ ዐዲ ጽናፍ አሰይድ ተክሉ ፍስሐጼን፣ አተላላይ ናይለ እንቡት ላለ ከደማት እግል አከዶት እብ ትሉሉይ መታብዐት ወአትሳናይ ክምሰል ገብእ እቱ አከደ። ሙዲር ሙዲርየት ጋላ ነፍሒ ኣሰይድ መሓሪ ዮሃንስ ወመቕርሓይ ሽቁል ሸሪከት መዋሰላት ሓራት ኣሰይድ ንጉሰ ገብረ እግዚኣብሔር እብ ተረቶም፣ ኣህምየት መትአንባት ናይለ ከደማት መዋሰላት እት ሸርሖ ሸዐብ እብ ዋጅብ እግል ልትነፈዕ እቡ ወወራታት እት ልትነዘም አትሓያስ እግል ልግባእ እቱ ትፋነው። እዳረት ደዋይሕ ዐዲ ጽናፍ ምን አስመረ እት ሐድ 23 ኪሎ ሜትር ብኒት ትትረከብ። ሸሪከት መዋሰላት ሓራት እት ሐልፈ አርበዕ ወርሕ ቀደም እለ ከደማት አትእቱ ሊዐለ ኸጡጥ ሰንዓፈ መነኩሰይቶ፣ ሰንዓፈ አምበስተ ገለባ፣ ክምሰልሁመ ዐዲ ኳላ አደጎልቦ ክጡጥ ክምሰል ትከሰተ ለልትአመር ቱ። ፖሊስ ትራፊክ እቅሊም ግብለት በሐር ቀያሕ ምስል ፈርዕ በዐል መዝ መዋሰላት ምድር እብ መትዓዋን እግል ሰዋጌን መካይን፣ ሞቶር ዐጀላት ወሰብ ውረሽ እት መንገፎ ትራፊክ ለረከዘ ሰሚናር ዲብ መዲነት ዐሰብ ሰርገላ። ቃይድ ፖሊስ ትራፊክ ሜጀር ሀብተ ገብሩ እተ ሀበዩ ሐብሬ፣ ብቆት ትራፊክ እት አርወሐት ወሙምተለካት ድረር ዐቢ ሰብብ ክምሰል ሀላ ዲብ ሸርሕ፣ ሰዋጌን መካይን እት ዳፍዖት ብቆት እብ ፈዛዐት እግል ሻርኮ አትፋቀዳ። አስባብ ናይላ ለሳድፍ ብቆት እብ ዓመት ኪደት ቀዋኒን ትራፊክ ክምሰልቱ ለሸርሐ ሜጀር ሀብተ፣ ምን ቅያስ ወለዐል ሰዓይ፣ አውለውየት ኢሂበት፣ ኸምር እንዴ ሰቴከ ሰወጎት ወብዕድ ምና እብ ብዝሐ ለልትረአው አስባብ ክምሰልቶም አትአመራ። በዐል መርመራ ፖሊስ ትራፊክ ሻብ አሕመድ ሑሴን እብ ተረቱ፣ እት ሰልፋይ ስዕ ወርሕ ናይ እላ ሰነት እላ፣ 29 ብቆት ክምሰል ሳደፈት፣ እብ ሰበብ ህዬ አርበዕ ነፈር ሞይቶ ዲብ ህለው፣ 25 ክምሰል ተሓከረው፣ እት ሙምተለካት ህዬ ዝያድ 200,000 ናቅፋ ለልትዋገም ክሳር ክምሰል ጀረ ሸርሐ። እት ፈርዕ በዐል መዝ መዋሰላት ምድር መስኡል ውሕደት ራቀቦት መንገፎ ሻብ ቃልአብ ዑቅባይ ሄኒ፣ አህምየት ናይላ እት ክል ሖል ለገብእ መርመራ መካይን ዲብ ሸርሕ ሰብ ውረሽ እምበል እጃዘት ፖሊስ ትራፊክ ለትጨፍለቀት ክፋል ናይ መካይን እግል ኢለአስኑ ወሕብር እግል ኢሊደው ትፋና። ሓይሳም መተቅብለትና ዲብ አክባር ካርጅ እግል ንትዓዴ። እት ፍንገ እስራኤል ወሐረከት ሐማስ ለትበጽሐት ናይ አርበዕ ምዕል አብጠሮት ዘብጥ ወዐጠቆት ዝሆ ለትጸበጠው እትፋቅየት ዮም ክምሰል አክተመት ዲባ ልትሸረሕ እቱ ለሀላ ወቅት፣ ሐማስ ወእስራኤል እትፋቅየት እግል ትትራየም ንየት ክምሰል በን ወደሐያ። ምናተ ረኢስ ውዘራእ እስራኤል ቤንያሚን ነታንያሁ ዐዱ ለእትፋቅ እግል ልትራየም ክምሰል ትትከበቱ ምንመ ሐበረ፣ ሐቆ ካቲመ ናይለ እትፋቅ ላኪን ለእትኩር መሀላ ህጁማት ዝያድ ክምሰል ተአተላልዩ ለሐዝር ሀላ። ዮም እብ መቃብል ናይ እሊ ሐማስ እብ ተውሳክ ዝሆ ጻብጠቶም ለዐለት እስራኤልይን እግል ተዓትቅ ወእስራኤል ህዬ ሳጅነቶም ለህሌት ፈለስጢንይን እግል ተዓትቅ መስኢት ገብእ። እብ አሳስላ ተቅሪር አሜሪካ ለትትረከብ እተን ድወል ሐማስ እብ ተውሳክ ዝሆ ለጸብጠቶም እግል ተዓትቅ ወለእትፋቅ እግል ልትራየም ልትላከያ ህለያ። ህጁማት እስራኤል ሰቀል ህለያ ኢራን፣ ቱርክያ ወብዕዳት ድወል ዓም አብጠሮት ዘብጥ እግል ልግባእ ወለጀረ ጀራይም ሐርብ እግል ልትመርመር ልትላከያ ህለያ። እስራኤል እት መንጠቀት ቀዛ እበ ለአጅሬቱ ህጁማት መብዝሖም አጀኒት ወአንስት ለልትረከቡ እቶም ሐድ 15,000 መደኒይን ፈለስጢንይን ክምሰል ትቀተለው ተቃሪር ለሐብሮ። ምክራዮም ድሊት ለኢሀሌት ዝያድ 70,000 ፈለስጢንይን ክምሰል ህለው ለሸርሐው ሰብ መዝ ዓፍየት ቀዛ ዝያድ 30,000 ክምሰል ተሓከረው ልትሐበር። አሜሪካ ወእትሓድ ኤሮጳ እት ሩስያ ንዛም እግል በደሎት ወድያሁ ለዐለያ ዋይዲባት አስክ እላ ክምሰል ፈሽላ ረኢስ ውዘራእ ሃንጋሪ ቪክቶር ኦርባን ሸርሐ። ለእብ መሰምስ ሸፍ ዩክሬን ትገብእ ለህሌት ጻብኢት እት ኤሮጳ እት ኩሉ መጃላት መሻክል ካልቅ ለሀላ እንዲኢኮን፣ ብዕድ መሳልሕ ክምሰል ኢትረከበ ምኑ ረኢስ ውዘራእ ኦርባን አፍሀማ። እሊ ህዬ አሜሪካ ወእትሓድ ኤሮጳ ልተበዓ ለህለያ ሲያሰት ካርጅ እግል ልቀይራሀ ለጀብር ክምሰልቱ ረኢስ ውዘራእ ቪክቶር ኦርባን ሐበራ። ነፈር እትሓድ ኤሮጳ ላታ ሃንጋሪ ለእትሓድ እግል ዩክሬን ለሀይባ ለህላ ሰዳይት ዐስከርየት እግል ለአብጥራ ትትላከ ጻንሐታ። ብዕዳት አንፋር ድወል እትሓድ ኤሮጳ ወሕልፍ ኔቶመ እግል ዩክሬን ለትገብእ ሰዳይት ዐስከርየት ዝያድ መቅደረተን ክምሰልቱ እት ሸርሐ እግል ለአትካርማሁ ልትላከያ ጸንሐያ። ሐርብ ዩክሬን ክም አሜሪካ ለመስለ እት ዝበ እስላሕ አትያት ለህለያ ድወል ምውዳቅ ጸሓይ ዝያድ ለልአከስብ ክምሰልቱ ምኤምረት ለሐብሮ። ጅምሁርያት ቻይና፣ ጃፓን ወግብለት ኮርያ መታክል መንጠቀት ወዓለም እግል ጋብሆት ዕላቀት ሱላስየት እግል ለአደቅበ ወዚር ካርጅየት ዋንግ ዩ ትላካ። ወዚር ዋንግ ዩ እላ ሊከ እላ ለቀደማት ዮም 23 ኖቨምበር እት ምስል ውዘራእ ካርጅየት ግብለት ኮርያ ወጃፓን እት መዲነት ሶል ግብለት ኮርያ እተ ለወደው ህድግ ቱ። ሰለሲተን ለድወል እተ መናሰበት እት አደቀቦት ሽኡን እቅትሳድ፣ ትጃረት፣ ቴክኖሎጂ ወአምን እግል ልትዓወነ ክምሰልቱ አትአመረያ። እምበል እሊ፣ ክላፈን እንዳ አጭበበያ እት አድመኖት መስኩበት መንጠቀት ወእዕላም እግል ልትሳደያ ክምሰልቱ እት ህድግ ትሸረሐ። ውዘራእ ካርጅየት ጅምሁርየት ቻይና፣ ጃፓን ወግብለት ኮርያ ህድግ ሜርሐት እግል ልግባእ እተ ለለአተቅድር ቀደይ ክምሰል ሀድጎመ ተአመረ። አሜሪካ እት ኤስያ ፓስፊክ ትወድዩ ለህሌት መትአታታይ ዕላቀት ጅምሁርየት ቻይና ምስል ጃፓን ወግብለት ኮርያ ክምሰል ለትትሐዘ እግል ተሄርር ክም ኢቀድረት መተቅብለት ሸርሖ። ካግድም ሓይሳም ወሓይሳት መተቅብለትና እግል እለ ሰዓት ለዱሉይ ለዐለ አክባር ቀበት ዐድ ወካርጅ ዲብለ አትምማም ህሌና። አርእስ አክባር እንደ ቀረእኮ እግል እሳረሕ ምንኩም። መዲነት ባረንቱ እት አከዶት ሕቁቅ አጀኒት ወአብደዮት ዐዋዲ ዴራይ ህድግ ገብአ። እት ሐይነበ ሙዲርየት ዐዲ ቀይሕ ለትሸተለ ሸትል እት ደረጀት ሰኔት ክምሰል ትረከብ ተሐበረ። ሙዲርየት ዐዲ ኳላ እግል ደረሳ እት ውርስ ታሪክ ለረከዘ ሰሚናር ገብአ። ፍንገ እስራኤል ወሐረከት ሐማስ ለትበጽሐት ናይ አርበዕ ምዕል አብጠሮት ዘብጥ እብ እትፋቅ ሐዲስ እግል ትትበደል መስኢት ገብእ። አሜሪካ ወእትሓድ ኤውሮጳ ንዛም ሩስያ እግል በደሎት ወድያው ለህለያ ዋይዲባት ክምሰል ፈሽለ ረኢስ ውዘራእ ሃንጋሪ ሸርሐ። ቻይና፣ ጃፓን፣ ግብለት ኮርያ ዕላቀት ሱላስየት እግል ለአደቅበ ወዚር ካርጅየት ዋንግ ዩ ትላካ። ደሐን መየው።